ມັນມີເລື່ອງຈິງອີກເລື່ອງໜຶ່ງທີ່ອາດຕະມາຊິເວົ້າສູ່ຍາດໂຍມຟັງ. ເພິ່ນວ່າເຮົາຢ່າຊິໄປຊັງຄວາມພ່າຍແພ້, ເພາະວ່າມັນຄືບົດຮຽນຂອງເຮົາ. ເຮົາຢ່າຊິໄປຊັງຄົນໃຈປ່ຽນ, ເພາະວ່າມັນຄືຄວາມຈິງ. ໃຈຂອງຄົນເຮົາມັນປ່ຽນໄດ້ສະເໝີ. ເຮົາຢ່າຊິໄປຊັງຄົນທີ່ເຄີຍຖິ້ມເຮົາ, ກໍເພາະວ່າມັນເຮັດໃຫ້ເຮົາໄດ້ເລີ່ມຕົ້ນຊີວິດໃໝ່. ເຮົາຢ່າຊິໄປຊັງບຸບເພສັນນິວາດ, ເພາະວ່າທຸກສິ່ງທຸກຢ່າງມັນຖືກກຳນົດມາໄວ້ເບິດແລ້ວ, ມັນປ່ຽນແປງບໍ່ໄດ້. ເຮົາຢ່າຊິໄປຊັງນ້ຳຕາທຸກຢົດທີ່ໄຫຼອາບແກ້ມເຮົາ, ກະຍ້ອນວ່າມັນເປັນເພື່ອນແທ້ຂອງເຮົາ. ເວລາເຮົາມີຄວາມທຸກ, ມີຄວາມໂສກ, ມີຄວາມເສົ້າ, ເຮົາລະບາຍມັນດ້ວຍນ້ຳຕາ, ມັນກະເຮັດໃຫ້ເຮົາຜ່ອນຄາຍໄດ້. ເຮົາຢ່າຊິໄປຊັງຄວາມອ່ອນແອ ພຽງເພາະວ່າເຮົາບໍ່ເຂັ້ມແຂງ, ແຕ່ໃຫ້ເຮົາສ້າງຫົວໃຈໃຫ້ມັນແກ່ງຂຶ້ນ ຈາກປະສົບການທີ່ຜ່ານມາ. ກະຢາກຝາກໄວ້ໃຫ້ຄິດ. ຂໍຈະເລີນພອນ.